ትንቢተ ሚክያስ ነቢይ ምዕራፍ 5። ናሁ ይእዜ የዐግትዋ ለወለተ ጽዮን ወየሐርጽዋ ወበበትር ይዘብጡክሙ መላትሒክሙ ሕዝበ እስራኤል። ወአንቲኒ ቤተ ልሔም ምድረ ኤፍራታ ውኅድ አንቲ ከመ ትኩኒ ውስተ አእላፈ ይሁዳ፣ እስመ እምኔኪ ይወፅእ ንጉሠ እስራኤል ወፍናዊሁኒ ዘእምፍጥረተ ዓለም። በእንተ ዝንቱ ይሁቦሙ እስከ ጊዜ ትውልደ ትውልድ፣ ወእለ ተርፉ አኀዊሆሙ ይትመየጡ ኀበ ደቂቀ እስራኤል። ይቀውም ወይሬኢ መርዔቶ በኃይለ እግዚአብሔር፣ ወእግዚአብሔር አምላኮሙ ይሄሉ ምስሌሆሙ። እስመ ናሁ ይእዜ ያዐብዩ አፉሆሙ እስከ አጽናፈ ምድር ወትከውን ዛቲ ሰላም። አመ መጽኡ ፋርስ ውስተ ምድርክሙ ወአመ ዐርጉ ውስተ ብሔርክሙ ወይትነሥኡ ሰብዐቱ ኖሎት ላዕሌሁ ወሰመንቱ ሰራዊት ወይሬእይዎ ለአሶር በኲናት ወለምድረ ናምሩድ በውስተ ሕዝአቱ። ወትድኅኑ እምነ አሶር አመ መጽኡ ውስተ ምድርክሙ ወአመ ዐርጉ ውስተ አድባሪክሙ። ወይከውን ተረፈ ያዕቆብ በማእከለ ብዙኃን አሕዛብ ከመ ጠል ዘይወርድ እምኀበ እግዚአብሔር ወከመ ዝናም ውስተ መሬት ወከመ አባግዕ ውስተ ታሕግ ወከመ ኢይትመየጥ አሐዱ እምውስተ ደቂቀ እጓለ እመሕያው። ወይከውን ተረፈ ያዕቆብ በማእከለ ብዙኃን አሕዛብ ከመ አንበሳ ውስተ እንስሳ በገዳም ወከመ እጓለ አንበሳ ውስተ መርዔተ አባግዕ። ከመ ሶበ ይመጽእ ወይሰርር ወይመስጥ ወአልቦ ዘያነግፎ ከማሁ ትትሌዐል እዴከ ዲበ እለ ይሣቅዩከ ወይሤረዉ ኩሎሙ ፀርከ። ወይከውን ይእተ አሚረ ይቤ እግዚአብሔር እሤርዎን ለአፍራሲከ በማእከሌከ ወአጠፍእ ሰረገላቲከ ወእሤርዎን ለአህጉረ ብሔርከ ወአንሕል ኩሎ አጽዋኒከ ወእስዕር ኩሎ ሥራያቲከ እምእደዊከ ወአልቦ ዘይትዋሣእ ለከ። ወእሤሩ ግልፎከ ወምስለከ እማእከሌከ ወኢትሰግድ እንከ ለግብረ እደዊከ ወእገዝም ምህራማቲከ እማእከሌከ ወአጠፍኦን ለአህጉሪከ ወእገብር በቀለ ውስተ አሕዛብ በመዓትየ ወበመቅሠፍትየ እስመ ኢሰምዑኒ ቃልየ።